ການທີ່ເຮົາໄດ້ຮັບພະລັງບວກມັນດີອີ່ຫຼີເດ້ຈ້າ. ໜູເຊື່ອວ່າການໃຊ້ຊີວິດໃນແຕ່ລະມື້ຂອງແຕ່ລະຄົນ, ທຸກຄົນຢາກໃຊ້ຊີວິດແບບລາບລື່ນ, ຢາກໃຊ້ຊີວິດແບບມີສຽງຫົວເລາະລອຍຍິ້ມ. ຖ້າເປັນໄປໄດ້ກໍບໍ່ຢາກໃຫ້ມີຄວາມທຸກເຂົ້າມາພຸ້ນລະ. ເຊົ້າຂຶ້ນມາໃນແຕ່ລະມື້ ຄິດຢ່າງດຽວກໍຄືເລີ່ມຕົ້ນໃໝ່. ສິ່ງທີ່ເຮົາຄິດ, ສິ່ງທີ່ເຮົາວາງແຜນ, ເຮົາສາມາດຕັດສິນໃຈໄດ້. ມື້ນີ້ກໍເປັນອີກມື້ໜຶ່ງທີ່ໜູຕື່ນຂຶ້ນມາແລ້ວມີຄວາມສຸກຫຼາຍ. ເບິ່ງຄລິບທີ່ໜູໄປຊື້ຂອງມື້ວານ, ໜູສັ່ງຂອງໄວ້ ໜູໄດ້ແຕ່ຂອງງາມໆ. ແຄ່ນີ້ກໍເປັນຄວາມສຸກຂອງແມ່ຄ້າຄົນໜຶ່ງລະຈ້າ. ສິ່ງທີ່ເຮັດໃຫ້ໜູມີຄວາມສຸກ ກໍຄືໜູບໍ່ຄ່ອຍມີເວລາໄປຄິດເລື່ອງຂອງຄົນອື່ນ, ໂຟກັສທີ່ງານຂອງເຈົ້າຂອງ. ມື້ນີ້ເຮົາມີໜ້າທີ່ຫຍັງ ໜູກໍຈະເຮັດຕົງນັ້ນໃຫ້ມັນດີທີ່ສຸດ. ຄົນອື່ນເຮັດຫຍັງຢູ່ ໜູກໍບໍ່ຮູ້ເລີຍ. ໜູຮູ້ແຄ່ວ່າມື້ນີ້ໜູມີໜ້າທີ່ໄປເອົາຜົນລະໄມ້ມາຂາຍ. ໜູກໍຢາກໄດ້ແຕ່ຂອງງາມໆມາຂາຍ. ເປົ້າໝາຍຂອງໜູຄືໄດ້ຂອງງາມມາໃຫ້ລູກຄ້າກິນຢູ່ໜ້າຮ້ານ. ເວລາລູກຄ້າມາຊື້ ລູກຄ້າພໍໃຈ, ລູກຄ້າເຫັນຂອງງາມໆ ແມ່ຄ້າກໍດີໃຈ. ມັນແຄ່ນີ້ອີ່ຫຼີຈ້າ. ສິ່ງທີ່ເຮົາຍອມເມື່ອຍຍອມເຮັດໃນແຕ່ລະມື້ ຖ້າມັນເກີດຜົນດີ, ອັນນີ້ກໍຖືວ່າເຮົາປະສົບຄວາມສຳເລັດໃນແຕ່ລະມື້ໄປແລ້ວ. ເຮົາບໍ່ຈຳເປັນຕ້ອງປຽບທຽບ, ບໍ່ຈຳເປັນຕ້ອງດູຖູກ, ບໍ່ຈຳເປັນຕ້ອງໄປດ້ອຍຄ່າຄົນອື່ນ ພຽງເພາະວ່າເຂົາບໍ່ທັນໄດ້ເກັ່ງ ຫຼືວ່າເຂົາບໍ່ໄດ້ຄິດຄືເຮົາ. ສຳລັບໜູແລ້ວ ບໍ່ວ່າຈະເປັນໃຜກໍຕາມ, ບໍ່ວ່າຈະເດັກນ້ອຍ, ຜູ້ໃຫຍ່ ຫຼືວ່າໄວລຸ້ນ, ທຸກຄົນກໍມີຄວາມເກັ່ງເປັນຂອງເຈົ້າຂອງ, ມີຄວາມຄິດເປັນຂອງເຈົ້າຂອງ. ເໝືອນແມ່ຄ້າແຕ່ລະຄົນທີ່ໄປຊື້ຂອງມາຂາຍຄືກັນ, ທຸກຄົນມີເບີຢູ່ໃນໃຈເຈົ້າຂອງຢູ່ແລ້ວ ວ່າເຮົາໃຊ້ຂອງແບບໃດ, ຂອງມີຫຼາຍເກດຫຼາຍເບີ, ເຮົາໃຊ້ຂອງເບີໃດ ລາຄາໃດ ເຮົາຮູ້ໂຕດີ. ເພາະສະນັ້ນບໍ່ຕ້ອງອ້າງວ່າຮ້ານນີ້ຂາຍຖືກ ຮ້ານນັ້ນຂາຍແພງ. ວົງການຜົນລະໄມ້ມັນບໍ່ໄດ້ກວ້າງຂະໜາດນັ້ນ. ໄປຊື້ຂອງກໍເຫັນກັນເບິດໜ້າເບິດຕາ, ຮູ້ເບິດວ່າແຕ່ລະຄົນໃຊ້ຂອງເບີໃດ, ເອົາຂອງເກດໃດເບີໃດມາຂາຍ ເຮົາກໍຮູ້ກັນດີ. ສຳລັບໜູແລ້ວ ການເລືອກຂອງຂອງໜູ, ໜູບໍ່ໄດ້ເອົາໄປປຽບທຽບກັບຄົນອື່ນ. ໜູແຄ່ຮູ້ສຶກວ່າເບີນີ້ມັນແຊບ ມັນດີ ແລ້ວກໍລາຄາມັນດີ ໜູກໍເອົາມາ. ກຸ່ມລູກຄ້າຂອງໜູມັກຂອງປະມານນີ້ ໜູກໍເອົາມາ. ບາງຄົນໄປຕະຫຼາດທີ່ມັນຂາຍຖືກ ເຂົາກໍຕ້ອງຫາຂອງຖືກໄປຂາຍ. ບາງຄົນຂຶ້ນຮ້ານ ເຂົາກໍຕ້ອງເອົາຂອງງາມມາຂາຍ. ຄົນລະເກດ ຄົນລະເບີ, ອັນນີ້ຄືຊັດເຈນເລີຍ. ລູກຄ້າເຂົາກໍບໍ່ໄດ້ຮູ້ເບີນຳເຮົາຂະໜາດນັ້ນ. ໜູໝັ້ນໃຈວ່າໜູຢູ່ໃນວົງການຜົນລະໄມ້ກໍມາດົນເຕີບ, ຮູ້ຈັກເບີ, ຮູ້ຈັກສາຍພັນຂອງຜົນລະໄມ້ແທບທຸກຢ່າງ. ເບີງາມກໍຄືເບີງາມ, ເບີຖືກກໍຄືເບີຖືກ. ອັນນີ້ສຳຄັນທີ່ສຸດກັບການຄ້າຂາຍ. ຄົນທີ່ຈະເປັນຄູ່ຄ້າກັນໄດ້ດົນກໍຄືມີຄວາມຊື່ສັດຕໍ່ກັນ. ຄົນທີ່ຈະຂາຍປີກໄດ້ດົນກໍຕ້ອງມີຄວາມຊື່ສັດຕໍ່ລູກຄ້າໜ້າຮ້ານຄືກັນ. ຄວາມສ່ຽງຂອງແຕ່ລະຄົນມັນແບກຮັບທີ່ຕ່າງກັນ. ຄົນຂາຍປີກຂາຍເທື່ອລະໂລ ຈັບເທື່ອລະໜ່ວຍ. ຄົນຂາຍສົ່ງລົງທຶນຫຼາຍ ແຕ່ວ່າຂາຍຍົກລັງ. ແຕ່ວ່າທຸກຄົນມີຈຸດປະສົງດຽວກັນ ກໍຄືເອົາມາຂາຍເອົາກຳໄລ, ເອົາມາຂາຍໃຫ້ລູກຄ້າຕິດ, ຂາຍແລ້ວລູກຄ້າກັບມາຊື້ຊ້ຳ, ຂາຍແລ້ວຈະເລີນຮຸ່ງເຮືອງໄປໜ້າ, ຂາຍແລ້ວໄດ້ກຳໄລຕໍ່ຍອດຂຶ້ນໄປອີກ. ອົດຫຼັບອົດນອນໄປຊື້ຂອງມາຂາຍ ຍ້ອນວ່າຢາກມີກຳໄລ ໄດ້ເກັບໄດ້ກຳ. ຄຳວ່າທຳງານມັນກໍຕ້ອງໄດ້ຜົນຕອບແທນທີ່ມັນດີ. ເຮັດຫຼາຍກວ່າຜູ້ອື່ນ ມັນກໍຕ້ອງໄດ້ຫຼາຍກວ່າຜູ້ອື່ນ. ນອນຕື່ນສວຍໆ ຊິໄປຢາກໄດ້ສ່ຳຄົນຕື່ນເດິກ ມັນກໍເປັນໄປບໍ່ໄດ້. ໜູກໍໝັ້ນໃຈວ່າໜູເປັນຄົນທີ່ຊື້ຂອງງ່າຍ, ຊື້ງ່າຍ, ຍາມເອົາມາຂາຍມັນກໍຂາຍງ່າຍ. ເຂົ້າໃຈຫົວອົກທັງລູກຄ້າ ແລ້ວກໍເທິງແມ່ຄ້າ. ເພາະວ່າຍາມໜູບໍ່ໄດ້ຂາຍຂອງ ໜູກໍເປັນລູກຄ້າຄືກັນ. ໜ້າຮ້ານໜູຂາຍຜົນລະໄມ້ທຸກຢ່າງ, ແຕ່ເວລາໜູໄປທ່ຽວ ໜູບໍ່ເຄີຍໄປອວດໄປໂອ້ເລີຍວ່າໜູກໍມີຮ້ານຜົນລະໄມ້ຄືກັນ. ເພາະວ່າເຮົາກໍໃຫ້ກຽດຄົນທີ່ເຂົາຂາຍ. ເຮົາເປັນລູກຄ້າ ເຮົາກໍຕ້ອງຢູ່ໃນຈຸດທີ່ເຮົາເປັນລູກຄ້າ. ເວລາຂາຍເຮົາຈັ່ງເປັນແມ່ຄ້າ. ໜູໄປຊື້ທຸລຽນ ໜູເຫັນພໍ່ຄ້າທຸລຽນເຂົາປອກບໍ່ເປັນ, ໜູກໍບໍ່ສາມາດໄປແຍ່ງມີດເຂົາມາປອກໄດ້. ເພາະວ່າໜ້າທີ່ຂອງໜູຄືໄປຊື້ ບໍ່ໄດ້ໄປຂາຍ. ແລ້ວກໍໜູບໍ່ໄດ້ມີສິດໄປສອນເຂົາວ່າເຮັດແບບນັ້ນແບບນີ້. ເພາະວ່າໜູມອງວ່າມັນເປັນການໃຫ້ກຽດເຂົາ. ມື້ນີ້ເຂົາປອກບໍ່ເກັ່ງ ມື້ໜ້າດຽວເຂົາກໍເກັ່ງເອງ. ຖ້າເຮົາເກັ່ງຢູ່ແລ້ວ ເຮົາກໍແຄ່ເກັບໄວ້, ເກັບໄວ້ໃຊ້ຢູ່ໜ້າຮ້ານເຈົ້າຂອງ. ບາງຄົນທີ່ເຂົາເຄີຍຂາຍມາ ເຂົາຈະບໍ່ມາໂອ້ອວດເລີຍ. ສ່ວນມາກທີ່ມາບອກວ່າເຄີຍຂາຍນັ້ນເຄີຍຂາຍນີ້ມາ. ຄຳວ່າເຄີຍຂາຍກັບຄົນທີ່ຂາຍເປັນມືອາຊີບມັນຕ່າງກັນເດ້ຈ້າ. ຂາຍແລ້ວເຈັ້ງກັບຂາຍແລ້ວໄດ້ດີ ມັນກໍຕ່າງກັນໄປອີກ. ຄົນທີ່ເຂົາຜ່ານມາແລ້ວໄດ້ດີ ເຂົາຈະບອກແຄ່ພະລັງບວກ, ເຂົາຈະຊື່ນຊົມໃນສິ່ງທີ່ຄົນອື່ນເຮັດໄດ້. ເພາະວ່າເຂົາເຮັດມາແລ້ວ, ເຂົາຜ່ານມາແລ້ວ, ເຂົາຮູ້ວ່າມັນຍາກ.